ດຽວຈະຢູ່ໄທໄມ່ໄດ້ ດຽວຈະກັບບ້ານເກົ່າເນາະ. ບ່າວຕົ້ນກໍຢາກຝາກໄວ້ແຕ່ເທົ່ານັ້ນທຸກຄົນ ຢາກຝາກນ້ອງໆຫັ້ນແຫຼະ. ອ້າຍເຫັນແລ້ວກໍອ້າຍຄືບໍ່ສະບາຍໃຈເນາະ ຢ້ານຄົນອື່ນເດືອດຮ້ອນນຳເນາະ ຢ້ານເສຍຊື່ປະເທດເຮົາ ເສຍຊື່ລາວ. ສະຫວັດດີຄັບຜົມ ສະຫວັດດີຄັບ ສະຫວັດດີຄັບພໍ່ແມ່ພີ່ນ້ອງ FC ໄທລາວເໝິດສູ່ຜູ້ສູ່ຄົນ. ມື້ນີ້ມາພົບມາພໍ້ກັບບ່າວຕົ້ນເຊັ່ນເກົ່າເຊັ່ນເຄີຍ. ຕອນນີ້ກໍ 12 ນາລິກາ 30 ນາທີ ຄືບ່າວຕົ້ນເລີກງານແລ້ວທຸກຄົນ ວັນທີ 26 ພຶດສະພາ ປີ ພ.ສ. 2568 ເນາະ. ມາພົບມາພໍ້ກັບບ່າວຕົ້ນ ມື້ນີ້ກະຝົນກະຄຶ້ມໆ ພີ່ນ້ອງ. ມື້ວານນີ້ກະຝົນຕົກເນາະ ມື້ວານມື້ກ່ອນກະຝົນຕົກ 2-3 ວັນລຽນຕິດ. ທາງບ້ານພີ່ບ້ານນ້ອງຝົນຕົກຢູ່ບໍ່? ບໍ່ວ່າພີ່ນ້ອງທາງພາກເໜືອ ພາກໃຕ້ ພາກຕາເວັນອອກ ພາກຕາເວັນອອກສຽງເໜືອ ລວມທັງປະເທດລາວ ເປັນຈັ່ງໃດ ຟ້າຝົນບ້ານພີ່ເມືອງນ້ອງເນາະ. ມື້ນີ້ກະບ່າວຕົ້ນກະຊິອອກມາເຕືອນນ້ອງໆເນາະ ເຕືອນນ້ອງໆທີ່ຢູ່ໃນປະເທດໄທນີ້ລະ ເຕືອນນ້ອງໆເນາະ ທີ່ມາທຳງານໃນປະເທດໄທ ແລ້ວກໍຕັ້ງກຸ່ມຕັ້ງກວນເປັນເດັກຊ່າງເນາະ ລຽນແບບເດັກຊ່າງໄທ ທັງໆທີ່ບໍ່ໄດ້ຮຽນຊ່າງມາ ແຕ່ວ່າເຫັນໃນຄວາມເທ່ເນາະ ເຫັນໃນຄວາມເທ່ຂອງເດັກຊ່າງໄທ ກໍເລີຍແບບຕັ້ງກຸ່ມກັນຂຶ້ນມາເນາະ ສຳລັບແຮງງານເຮົາ ແຮງງານລາວເນາະ ຕັ້ງກຸ່ມກະຖືອາວຸດໂພສລົງໂລກໂຊຊຽວເນາະ. ຄືແບບວ່າບ່າວຕົ້ນເຫັນແລ້ວກະມັນຄືບໍ່ຈົບບໍ່ງາມເນາະ ບໍ່ຈົບບໍ່ງາມສຳລັບໃນສາຍຕາຄົນທົ່ວໆໄປເນາະ. ຕັ້ງກຸ່ມຕັ້ງແກ້ງເນາະ ມາທຳງານແຕ່ຕັ້ງກຸ່ມຕັ້ງແກ້ງ ຖືອາວຸດຖ່າຍລົງໂລກໂຊຊຽວ. ນ້ອງໆກຸ່ມນີ້ລືມໄປວ່າຕົວເອງມາທຳງານເນາະ ເຮົາມາທຳງານ ເຮົາໄມ່ໄດ້ຮຽນຊ່າງ. ເປັນຫຍັງເຮົາຄືຕັ້ງກຸ່ມຕັ້ງແກ້ງຢູ່ໃນບ້ານເພິ່ນ ປະເທດເພິ່ນເນາະ? ເພິ່ນໃຫ້ເຮົາມາທຳມາຫາກິນ ນີ້ມັນກະເປັນບຸນອັນລົ້ນເຫຼືອຂອງເຮົາແລ້ວເນາະ. ຢ່າລືມວ່າເຮົານີ້ມາຈາກໃສ ພໍ່ແມ່ເຮົາມີຖານະແບບໃດ ຄືເຮົາມາຫາເງິນຫາທອງຢູ່ໃນບ້ານເພິ່ນ. ຢ່າສ້າງຄວາມເດືອດຮ້ອນໃຫ້ເພື່ອນຄົນລາວດ້ວຍກັນເນາະ. ຖ້າວ່າເຈົ້າໜ້າທີ່ໄທເພິ່ນບໍ່ພໍໃຈມື້ໃດແຫຼະ ເຮົາກະຊິລຳບາກເນາະ ລວມທັງບ່າວຕົ້ນເອງ ນ້ອງໆທີ່ຕັ້ງກຸ່ມຕັ້ງແກ້ງເອງເນາະ. ເຮົາມາຫາງານ ເຮົາມາຫາເງິນ ຕັ້ງໃຈທຳມາຫາກິນ ເກັບເງິນເກັບທອງຝາກເມືອໃຫ້ພໍ່ໃຫ້ແມ່. ຄົນທີ່ເທ່ ຄົນທີ່ຫຼໍ່ ບໍ່ແມ່ນຄົນທີ່ຕັ້ງກຸ່ມຕັ້ງແກ້ງ. ຄົນທີ່ເທ່ ຄົນທີ່ຫຼໍ່ ຄືຄົນທີ່ຮູ້ບຸນຮູ້ຄຸນຂອງພໍ່ຂອງແມ່ ຮູ້ບຸນຮູ້ຄຸນຂອງແຜ່ນດິນທີ່ເພິ່ນໃຫ້ເຮົາທຳມາຫາກິນເນາະ. ຄືເຫັນຫຼາຍໆຊ່ອງອອກມາເວົ້າເລື່ອງນີ້ທຸກຄົນ ເວົ້າເລື່ອງກ່ຽວກັບກຸ່ມ D14 ເນາະ D14 ບໍ່ຮູ້ວ່າຄວາມໝາຍຂອງອີ່ຫຍັງຄື D14 ເນາະ D14 ຕັ້ງກຸ່ມ ແລ້ວກະໂພສອາວຸດ ຈັບມີດ ຈັບອາວຸດຫຼາຍໆຊະນິດ ໂພສລົງໂລກໂຊຊຽວເນາະ. ຄືເຮົາເຫັນຢູ່ບົດຮຽນເນາະທຸກຄົນ ຄືເຫັນບົດຮຽນຢູ່ ຄືກຸ່ມພີ່ນ້ອງທາງມຽນມາເນາະ ແຕ່ກ່ອນເປັນກຸ່ມພີ່ນ້ອງທາງມຽນມາ ໄປລວມຕົວທີ່ສວນຫຼວງ ຣ.9 ເນາະ ກະຖືກເຈົ້າໜ້າທີ່ໄທ ຖືກທາງການໄທ ຖືກປະຊາຊົນຄົນໄທຂັບໄລ່ ບໍ່ເອົາ ໃຫ້ເອົາພວກນີ້ອອກຈາກປະເທດໄທເນາະ. ແລະນ້ອງໆຄົນລາວເຮົາເຫັນບົດຮຽນແບບນີ້ແລ້ວ ກະຍັງຢາກຕາມເພື່ອນບ້ານຢ່າງມຽນມາໄປອີກ. ອ້າຍວ່າມັນບໍ່ເທ່ດອກ ເລີກໄດ້ເລີກຊະ ທຳມາຫາກິນເນາະ. ຕັ້ງກຸ່ມຕັ້ງແກ້ງ ຄັນຕັ້ງກຸ່ມຕັ້ງແກ້ງແບບຊວນກັນທຳມາຫາກິນ ອັນນີ້ມັນກະດີ ແຕ່ຕັ້ງກຸ່ມຕັ້ງແກ້ງເຮັດໂຕເອງເປັນນັກເລງອັນຕະພານ ມັນບໍ່ດີ. ຢ່າລືມວ່ານີ້ຄືປະເທດໄທ ມັນບໍ່ແມ່ນບ້ານເຮົາເນາະ ມັນບໍ່ແມ່ນບ້ານຂອງເຮົາ. ເພາະສະນັ້ນແລ້ວ ຢ່າສ້າງຄວາມເດືອດຮ້ອນໃຫ້ຄົນໄທ. ເພິ່ນໃຫ້ເຮົາມາທຳມາຫາກິນນີ້ກະຖືວ່າເປັນບຸນແລ້ວເນາະ ເປັນບຸນແລ້ວ. ພໍ່ແມ່ເຮົາລືມຕາອ້າປາກນີ້ກະເພາະປະເທດໄທນີ້ ຖືວ່າເປັນບຸນອັນລົ້ນເຫຼືອແລ້ວ. ຢ່າສ້າງຄວາມລຳຄານ ຢ່າສ້າງຄວາມເດືອດຮ້ອນໃຫ້ຄົນໄທເລີຍເນາະ. ບ່າວຕົ້ນກໍຢາກຝາກເຖິງນ້ອງໆ D14 ນະ ຖ້າເຫັນຄລິບນີ້ເນາະ ຖ້າເຫັນຄລິບນີ້ກໍເກັບເອົາໄປຄິດ ເກັບເອົາໄປຄິດວ່າສິ່ງທີ່ເຮົາເຮັດລົງໄປແລ້ວມັນດີແລ້ວບໍ່? ສິ່ງທີ່ເຮົາເຮັດລົງໄປມັນຖືກຕ້ອງແລ້ວບໍ່? ສິ່ງທີ່ເຮົາເຮັດລົງໄປນີ້ ພໍ່ແມ່ເຮົາພູມໃຈແລ້ວບໍ່? ເນາະ ຕັ້ງໃຈເນາະ ນ້ອງເອີຍ ຕັ້ງໃຈເກັບເງິນເກັບທອງ ທຳມາຫາກິນ. ທຸກມື້ນີ້ເຂົາບໍ່ໄດ້ແຂ່ງກັນເລື່ອງນັກເລງນັກລ່າແລ້ວ ເຂົາແຂ່ງກັນເລື່ອງຖານະຄອບຄົວ ເຂົາແຂ່ງກັນເລື່ອງປາກເລື່ອງທ້ອງເນາະ. ຄືວ່າບ່າວຕົ້ນເຫັນແລ້ວກໍບ່າວຕົ້ນກໍບໍ່ສະບາຍໃຈເນາະ ບ່າວຕົ້ນບໍ່ສະບາຍໃຈໃດ໋ ໃນນາມແບບວ່າ ເປັນລຸ້ນອ້າຍຄົນໜຶ່ງເນາະ ຢູ່ໃນປະເທດໄທ ເປັນລຸ້ນອ້າຍຄົນໜຶ່ງ. ຄືນ້ອງໆທີ່ເພິ່ນຕັ້ງກຸ່ມຕັ້ງແກ້ງນີ້ກະນັບຕັ້ງແຕ່ອາຍຸ 18 ປີຂຶ້ນໄປທຸກຄົນ 18 16 ບາງຄົນກໍ 16 ຊ້ຳເນາະ ບາງຄົນກໍ 16. ຖ້າວ່າທີມງານໄທໄມ່ທົນ ເຫັນມື້ໃດແລ້ວເຈົ້າໜາວແນ່ນອນ ໜາວແນ່ນອນທຸກຄົນເນາະ ໜາວແນ່ນອນ ເຂົາຕາມເຖິງທີ່ອະ. ຢ່າເລີຍເນາະ ຖ້າວ່າຢາກທຳງານຢູ່ໃນປະເທດໄທນີ້ ຢ່າຕັ້ງກຸ່ມຕັ້ງແກ້ງ ແລ້ວກໍຢ່າສ້າງຄວາມເດືອດຮ້ອນໃຫ້ເພື່ອນຄົນລາວເຮົາດ້ວຍກັນເນາະ. ຢ່າສ້າງຄວາມເດືອດຮ້ອນໃຫ້ຄົນລາວເຮົາດ້ວຍກັນ. ຄົນໄທເພິ່ນຍັງບອກຢູ່ວ່າ ຄົນລາວເປັນຄົນໜ້າຮັກ ເປັນຄົນອ່ອນນ້ອມຖ່ອມຕົນ ແຕ່ວ່າເຮົາຊິມາເຮັດແບບນີ້ມັນບໍ່ໄດ້ ມັນບໍ່ໄດ້ທຸກຄົນ. ເລີກໄດ້ເລີກເນາະ ເລີກໄດ້ເລີກຊະ. ບ່າວຕົ້ນບໍ່ຮູ້ນະວ່າກຸ່ມນີ້ຢູ່ໃສເນາະທຸກຄົນ ຄື D14 ເນາະ D14 ກຸ່ມແກ້ງນີ້ຄືມີຊື່ວ່າ D14 ກໍທຸກຄົນກໍເຂົ້າໄປເບິ່ງເນາະ ເຂົ້າໄປເບິ່ງ. ແລ້ວກະສ່ວນຄົນລາວເຮົາກະສາມາດເຕືອນນ້ອງໆໄດ້ເນາະ ເຕືອນສະຕິຂອງນ້ອງໆ ເພາະວ່າຕອນນີ້ເລືອດກຳລັງຮ້ອນເນາະ ແຕ່ວ່າຢ່າໃຫ້ມັນຮ້ອນເກີນໄປ ດຽວຈະຢູ່ໄທໄມ່ໄດ້ ດຽວຈະກັບບ້ານເກົ່າເນາະ. ບ່າວຕົ້ນກໍຢາກຝາກໄວ້ແຕ່ເທົ່ານັ້ນທຸກຄົນ ຢາກຝາກນ້ອງໆຫັ້ນແຫຼະ. ອ້າຍເຫັນແລ້ວກໍອ້າຍຄືບໍ່ສະບາຍໃຈເນາະ ຢ້ານຄົນອື່ນເດືອດຮ້ອນນຳເນາະ ຢ້ານເສຍຊື່ປະເທດເຮົາ ເສຍຊື່ລາວ. ຄົນລາວມາທຳມາຫາກິນໃນປະເທດໄທ ແຕ່ຕັ້ງກຸ່ມຕັ້ງແກ້ງເປັນນັກເລງອັນຕະພານ. ເພິ່ນຊິອອກຂ່າວໄປນີ້ເດ້ທຸກຄົນເນາະ. ຢ່າເລີຍ ຢ່າ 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 ຢ່າເຮັດເດັດຂາດ. ຖ້າວ່າເຖົ້າແກ່ນ້ອງໆທີ່ຈ້າງນ້ອງໆ ເຫັນແບບວ່າກຸ່ມນ້ອງໆມື້ໃດ ເຖົ້າແກ່ກະບໍ່ເອົາພວກນ້ອງໄວ້ຄືກັນເນາະ. ກະເດືອດຮ້ອນທັງເຖົ້າແກ່ ເດືອດຮ້ອນທັງໂຕເຈົ້າຂອງເອງ ເດືອດຮ້ອນລວມກະທັງເພື່ອນຄົນລາວດ້ວຍກັນທີ່ທຳງານໃນປະເທດໄທເນາະ. ໂອເຄເນາະທຸກຄົນ ສຳລັບຄລິບນີ້ເນາະ ບ່າວຕົ້ນກໍຢາກອອກມາເຕືອນນ້ອງໆ ແກ້ງ D14 ນະ ຢ່າທຳຕົວເປັນນັກເລງອັນຕະພານ ເພາະວ່ານີ້ຄືປະເທດໄທເນາະ. ເຮົາມາອາໄສພື້ນແຜ່ນດິນໄທທຳມາຫາກິນ ເຮົາມາອາໄສພື້ນແຜ່ນດິນໄທລ້ຽງປາກລ້ຽງທ້ອງ ລ້ຽງພໍ່ລ້ຽງແມ່ ສ້າງອະນາຄົດ. ເຮົາຕັ້ງໃຈທຳງານ ເຮົາຕັ້ງໃຈເກັບເງິນ ເພື່ອໄປພັດທະນາຊີວິດການເປັນຢູ່ ໄປພັດທະນາບ້ານເມືອງຂອງເຮົາດີກວ່າເນາະ. ສຳລັບຕັ້ງກຸ່ມຕັ້ງແກ້ງ ມັນບໍ່ເທ່ ມັນບໍ່ຫຼໍ່. ສຳລັບຄລິບນີ້ ບ່າວຕົ້ນຂໍກ່າວຄຳວ່າ ສະຫວັດດີຄັບຜົມ.